སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་འི་སྒྲིག་རིམ་མི་ནང་ང་གཞོན་ནུ་སྐུ་མགྲོན་པ་ཞིག་ག་ང་ཞེ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ཀུན་མཛེས་ཨང་མོ་ལེ་བཞུགས་ཏེ་ནོག། ཏེ་ནེ་ཁོང་ངི་ལག་བཟོ་ལས་ཁག་གི་ནང་ང་ཕྱག་ལས་མཛད་དེ་ཅིག་དང་ནོག། དག་ས་རིང་ལ་ཀུན་མཛེས་ཨང་མོ་ལེ་སྒྲིག་རིམ་མི་ནང་དགའ་བསུ་ཞུ་ཨིན། ཇུ་ལེ། ཇུ་ལེ། ཏེ་ནེ་གཞན་ང་དང་ལས་ཁག་མ་མང་པོ་ཞིག་སོ་སོ་ཞིག་ཡོད་དེ་ནོག། ལས་སྣེ་སྐབས་མ་མང་པོ་ཞིག་ཡོད་དེ་ནོག་ལེ་ཅུ། སོང་པ་སང་ཉེ་རང་ངི་ཏེ་ནེ་ལག་བཟོའི་ལས་ཁག་གི་ནང་དག་ས་རིང་ལ་ཕྱག་ལས་མཛད་དེ་ཅིག་དང་ནོག། སོང་པ་སང་ཀ་ཟུག་ཞིག་ག་ཡིན་ན་ཕྱག་ལས་མཛད་ཅེས་ཤིག་སྐྱོད་ལེ། ཨ་ཆ། ད་ང་ཡ་འོ་ཟུག་འགོ་འཛུགས་བཅོས་ཏེ་ལའིཀ་ལོ་བཞི་ཞིག་ཆ་ཅན་ཡ་ལེ། 2015 ནང་ངི་ཨེ་ཇུ་ཀེ་ཤན་ལའིཀ་ལྡི་ལི་ཡུ་ནི་ཝར་སི་ཊི་ནེ་ཀེ་མིས་ཊྲི་ནང་ཀམ་པི་ལིཊ་བཅོས་པིན་ཡ་ལེ། ད་ཏེ་ནང་ཉམ་པོ་ཉམ་པོ་ང་ཡ་ཆེ་ལེ་ཟུག་ཕྲན་ས་ཡོད་ཡ་ལེ། ཁོང་གུན་ནེ་ལེ་ནེ་ཐོག་ནེ་ལས་ཆོ་ནང་ཡོད་པིན། ཀ་བའི་སོར་སིང་ང་མང་ཆེ་པོ་ལའིཀ་ཀ་ཤི་མིར་ཕྱོགས་སུ་བཅོས་པིན་ཡ་ལེ། བཊ་ཀ་ཤི་མིར་ནེ་ཡོང་ཁན་ནི་ཅ་ལག་པེ་ཀ་ནེ་ལའིཀ་ཙམ་ཞིག་ང་དང་ཨོ་ཐེན་ཊིག་ཙམ་ཞིག་ལའིཀ་ཙམ་ཞིག་ལེ་ན་ཡིན་ཙམ་ཞིག་ཌེ་སི་ཡོད་ཙམ་ཞིག་ཅི་ཡོད་ཡ་ལེ། ཏེ་བོ་བིལ་ཀུལ་ཀོན་ཕི་ཌེན་སི་མ་ཡོངས་པ་ཁོང་ལ་ང་ནི་ཕ་ལ་བསམ་པའི་འདུག་པིན་ང་དང་ལ་དྭགས་ལ་ཉན་ནོག། ང་དང་ལ་ལོགས་སུ་ཅི་ཏོང་ཞིག་ཉན་ནོག། ང་ཏི་ཅོན་ཟེར་ཁན་བོ་ཡ་ལེ། བཊ་འི་ཀ་མི་ཞིག་མ་ཐོབ་པ་ཡོད་པིན་ཀ་བའི་འོ་ཏེ་ཙོགས་ཕྱག་ལས་ཤིག་ན་ཁོང་ལ་ཡ་ཏོ་ཅོ་ཉན་ནི་ཡ་ལེ། ཏེ་ཕི་ང་2016ནེ་ཡིན་ན་ཡོངས་ཏེ་ཨ་ཅེ་ལེ་ནང་ཡ་པོ་ཙ་པིག་ཅིག་ཊྲེ་ཝལ་ཅོས་ཏེ་ཉི་མ་མ་འཁོར་པིན་ཡ་ལེ། ཀ་ཟུག་ང་དང་ང་ཀ་ཤི་མིར་ཕྱོགས་ལ་ལྟ་སོང་པིན་ལེ། ལས་ཀ་ཟུག་འགྲུལ་འདུག་ཅི་ཅོ་རུག་ཟེར་ཏེ་ཡ་ལེ། ཏེ་ནེ་ང་དང་རང་ལ་དྭགས་ལ་ཀ་ཟུག་ལས་ཅིག་འགྲུལ་འདུག། ཏེ་ནང་བྱང་ཐང་ཕྱོགས་ལ་འཁོར་ར་སོང་པིན་ཡ་ལེ། ཏེ་ཚང་མ་ཟུག་ཆ་ན་ཡ་པོ་ད་ཆེ་ལེན་ཇིང་འདུག་པིན་ཡ་ལེ། ཙ་པིག་ཅིག་ལེ་དཀགས་པོ་འདུག་པིན་ཅི་ཟེར་ན། ང་དང་ལ་དྭགས་ལ་འོ་ཏེ་བསམ་པ་དག་ས་ཚུགས་པ་ཡོད་མེད་དེ་ནོག་སོང་ལེ། རང་ཆེ་ལེན་ཇི་ཙོགས་ལ་ནན་ཏེ་ཡ་ལེ། ཏེ་ནང་ཡ་པོ་ང་རང་པ་ཙམ་ཞིག་སྐྱིད་པའི་གྱོང་ཆེ་རག། ངའི་ལས་པོ་ཅོ་ན་བསམ་སྟེ་ཡ་ལེ། འོ་ཟུག་ཤ་བསམ་པ་ཞིག་ག་ནེ་འགོ་འཛུགས་བཅོས་པིན་ཡ་ལེ། ཁྱེད་ལ་ང་བདེན་པ་ཅོ་ཉན་ར་ཀ་ཟུག་ཤིག་ཅོ་ཉན་ཅེས་འདུག་ག་ལ་བསམ་སྟེ་སོང་ལེ། ཏེ་ནེ་ཏེ་ནང་ཅོས་ཏེ་ང་2017ནེ་ནང་ཨོ་ཕི་ཤལ་ལི་ལའིཀ་ལོན་བོ་ནེ་བེར་ཁང་སྤིན་ཡ་ལེ། Prime Minister's Employment Generation Program ཟེར་ནོག་པ་ཡ་ལེ། ཀ་བའི་ནང་ང་ལའིཀ་25ལེག་ཚུགས་པའི་ཀ་ལའིཀ་འི་ཙོགས་ལས་འགོ་འཛུགས་ཅོ་ཁན་ནོ་ན་ལོན་བཏང་འདུག་ལ་ལེ། མེ་ནུ་ཕེག་ཅ་རིང་ཡུ་ནིཊ་ན་ཀ་བའི་ནང་35%སབ་སི་ཌི་ཡོད་པིན་ཡ་ལེ། ཨིན་ཊྲེས་ཊིང་ཨ་རག་བསམ་སྟེ་ཅོས་ཏེ་ང་ཏེ་ཟུག་ཤ་འགོ་འཛུགས་ཅོས་པིན་ཡ་ལེ། ཏེ་ཅོན་ཅོན་ཅང་ད་ངའི་ལོ་གསུམ་བཞི་ཆ་ཅན་ཡ་ལེ། ཀ་ས་མ་ལྡེ་མོ་རག། ཏེ་ནེ་ཉེ་ཞ་ཙོགས་སེ་ང་དང་གཞོན་ནུ་གུན་དུན་ལ་བིངས་ཏེ་རང་མགོ་རང་ངི་སྤེལ་ཅེས་མ་ཚད་ཏེ་ནེ་གཞན་མང་ང་དང་ལས་སལ་ཅེས་སི་ཏེ་ནེ་སྐབས་ཡོད་དེ་ནོག་ལེ་ཅུ། ཏེ་ནེ་ད་ཀུན་མཛེས་ཨང་མོ་ལེ་ཉེ་རང་ངི་ཏེ་ནེ་ལ་དྭགས་ལའང་ཏེ་ནེ་བརྟག་དཔྱད་མ་མང་པོ་ཞིག་མཛད་སྤིན། ཏེ་ནེ་ཀ་ཤི་མིར་ལ་སྐྱོད་དེ་བརྟག་དཔྱད་མཛད་སྤིན། ཕྱག་ལས་མཛད་ཅེས་སི་ཚིར་ཀ་བོ་ཉེ་རང་གཟིགས་སྤིན་ཏེ་བོ་མོལ་ལ་རག་པ། སོང་པ་སང་ཉེ་རང་ཁྱད་ཀ་ཟུག་ཞིག་ཉེ་རང་གཟིགས་ལེ། ད་ང་དང་ང་ཅི་འདུག་ཟེར་ན་ཡ་ལེ། ང་དང་ཏེ་ནེ་ཕ་ལ་ལེ་ན་ད་ང་དང་ཏེ་ནེ་ཕ་ལ་ལ་དྭགས་ལ་ཡོད་དེ་ནོག་སོང་ལེ། བཊ་འོ་ཏེ་ལེ་ན་བའི་ཀ་ཡ་ལེ་ལ་དྭགས་ཁོ་རང་ལས་ཅོ་ཁན་སོང་མི་རུག་པིན་སོང་ལེ། སོང་མེད་དེ་ནོག་ཡ་ལེ། མེད་དེ་ནོག། པུ་ར་ཨིན་ནེ་ཀ་ནེ་ཁ་ཏང་ཀ་ཤི་མིར་ཕྱོགས་ལ་སོང་སྟེ་ཁོང་ངི་ནེ་ཟུག་པའི་ཀ་ཕྱག་ལས་པོ་ཁོ་ནེ་ཅོས་ཏེ་ནོག་སོང་ལེ། ཏེ་བོ་ཅོས་པ་སང་ཀ་ཤི་མིར་ཕྱོགས་སུ་ན་ཡ་ལེ་འོ་ཏེ་ཙོགས་སེ་ན་ལས་ཅོ་ཁན་ནི་མི་མ་མང་པོ་འདུག་སོང་ལེ། ལས་ཅོ་ཁན་ནི་མི་མ་མང་པོ་པ་སང་ང་དང་འི་ཀ་ཆེ་ལེན་ཇི་ཅིག་ཏོ་ཡོང་འདུག་པ་ཀི་ལའིཀ་ལས་ད་ང་ཅོ་ཉན་རག་པ་སུ་ཨ་ཅོ་ཅོན་ཀ་ཟུག་གི་ཅོན་ཅ་ཟེར་ན་ང་ཡ་བསམ་པ་ཡིན་ནོག་ཀི་ལའིཀ་ཅི་ཅོ་ནང་ལ་དྭགས་ལ་ཅོན་ང་དང་ར་ལག་པ་ནང་ཉམ་པོ་ཅོས་ཏེ་ཅི་དང་ཅོ་ཅོ་ཉན་རག་ཟེར་ཀ་བསམ་པ་ནོག་སོང་ལེ། ད་འོ་ཏེ་བསམ་པ་ཡོད་ཀ་འགོ་འཛུགས་ཅོ་ལ་ལེ་གོ་མ་གོ་མ་ད་མི་ཙལ་ཅེས་དཀགས་པ་ཧྲ་རུག་ཡ་ལེ། ཅི་ཟེར་ཁལ་ཅེས་སི་ཐོག་སྟེ་ཡིན་ནང་ཡ་ལེ། ལའིཀ་ཏེ་ན་ཟུག་ཤ་ཁལ་ཅེས་ང་དང་ཏེ་ནེ་ཕ་ལ་ཅོན་ནང་ཡོད་དོ་ནོག། བཊ་ཁྲ་མོའི་ཐོག་ནེ་ཡང་འདུག་ཟེར་ན་ཡང་ཙ་པིག་ཅིག་ང་དང་ཨེ་ཟུག་ཆ་ཅེས་མ་ན་ལེ། ཀ་ས་ཚིར་ཀ་སོ་སོ་ལེ། ཀ་ས་མ་མམ་སྟོ་ཆ་རུག་སོང་ལེ། འོ་ཏོ་ཆ་རུག་ཏེ་ནེ་འོ་ཏོ་སོང་པ་སང་། ཏེ་ནེ་ཟུག་འོ་ཏེ་ཕི་ཡ་ཨིན་ན་ཀམ་པ་ནི་ཨ་གར་ང་དང་ཨེ་ཟུག་ཤིག་ཙོགས་ཤིག་ག་ཡ་ཀ་ཤི་མིར་ཙོགས་ཤིག་ག་ཡ་ཧི་མ་ཅལ་ཙོགས་ཤིག་ག་ཨ་གར་ང་དང་སེཊ་ཅོས་པིན་ན་ཡ་ལེ། ང་ཡ་ཙོགས་གུན་ནེ་ཕི་ཡ་ཨེག་ཟི་ཀིའུཊ་ཅོ་ཅེས་ལ་མོ་ཆག་ཡ་ལེ། ལའིཀ་གོ་ཁྱེར་ཅེས་ལ་མོ་ཆག། བཊ་ཏེ་བོ་ནང་ཉམ་པོ་ང་དང་ལ་དྭགས་སོ་སོ་ཅོན་ཟེར་པ་སང་ཆེ་ལེན་ཇི་མ་མང་པོ་ཡོང་འདུག་ཡ་ལེ། ཀི་ལའིཀ་ང་དང་ལས་ཅོ་ཁན་མི་ཡོད་ན་ལས་ལབ་དགོས་ཅིག་པ་ད་ཅང་མ་ཟེར་ར་གོ་མ་གོ་མ་ང་ཡ་འགོ་འཛུགས་ཅོ་ཟ་ནེ་ཐག་ཐག་ཟ་ནེ་མི་གུན་ནེ་ཏེ་ན་ནོར་མལ་ལའིཀ་ཟུག་ཐག་ཐག་བཟོ་རེ་རེ་གཉིས་གཉིས་ཤིག་མ་ནེ་ཤེས་སམ་རུག་སོང་ལེ། ཏེ་ཕི་རང་འདུག་སྟེ་ཅ་ལག་མང་པོ་ལོབས་དགོས་ཤེས་མ་ན་ལེ། ཏེ་ཏེ་ནེ་ང་ཡ་ལའིཀ་ཀ་ལ་རིང་ད་ཙ་པིག་ཅིག་ང་དང་ཌིཕ་རེན་ཤི་ཨེཊ་ཅོ་ལ་སོ་སོ་ཅོ་ལ་ཅི་ཅོན་ཟ་ནང་ཉམ་པོ་ཡ་ལེ། ཀ་ལ་རི་བསམ་པ་བཏང་སྤིན་ཡ་ལེ། ཀ་ལ་རི་བསམ་པ་བཏང་སྤ་ཏེ་བོ་བསམ་པ་རག་པིན་ཀི་ལའིཀ་ཀེ་མི་ཀལ་ཕི་ལོག་ནེ་ཀེ་མི་ཀལ་ཁྱོངས་ཏེ་ཀ་ལ་རི་ང་ཡ་མི་ཅོ་བསམ་ཁན་བོ་ཡ་ལེ། ཅི་ཟ་ལེ་ན་རིན་ཅན་ཅིག་ཨིན་ནོག་ལའིཀ་མ་ལབ་ཙམ་ཞིག་ཉན་ན་ང་ཡ་ཟུག་ཏེ་པིའུ་རི་ཊི་ལེ་ན་ཡིན་ན་བོ་རིན་བསམ་པ་ཡ་ལེ། འོ་ཏེ་ཕི་ནེ་ཅུ་རལ་ཌའིང་སོང་ལེ། རང་ངི་ཕྱོགས་ཏེ་ལའིཀ་ཀ་ལ་རི་ཅོ་ཅེས་སྟར་ཅོ་ཅེས་མ་ན་ལེ། ཀི་ལའིཀ་ཇེ་སེ་ང་དང་ཙོང་བའི་པགས་པ་ཨིན་འགྲོ། འོ་ཏེ་ནང་ནེ་ཀ་ལ་རི་ཕིན་སྟངས་ཤིག་སྟར་གའི་ཟུག་ཆན་ཆིལ་ཨིན་འགྲོ་སོང་ལེ། ཏེ་ནང་ནེ་ཀ་ལ་རི་ཕིན་ཤིག་ཏེ་ཚོའི་མེན་ཏོག་ན་མི་ན་ཚང་མང་པོ་ཡོང་ཅེན་འབྲི་མོག་ནང་ལ་ཆུ་ནང་འོ་ཏེ་ཚང་མ་ནང་ནེ་ཀ་ལ་རི་བི་ཡ་ནོག་སོང་ལེ། འོ་ཏེ་གུན་ནེ་གང་རི་སར་ཅོ་ཅེས་སྟར་ཅོས་པིན་ཡ་ལེ། ཀ་ས་མ་ལེ་ར་ཁ་ཀུན་གྱི་སང་གོ་ལེ། ཏེ་མེ་ནང་ཏེ་ནེ་ཆེ་ལེན་ཇེས་གུན་ཨེག་སེབ་ཅོ་ཅེས་རང་ཡ་ལེ། ཀ་ཟུག་ཀ་ཟུག་ཅོ་ནང་རང་ཀ་ཟུག་གོ་ཁྱེར་རོགས་བསྟན་ཅེས་རང་གོ་ཆེ་ནོག་སོང་ཏེ་ནོག་མ་ལེ་མོ་ར། གཞན་ང་དང་ལ་དྭགས་ནེ་ཕི་ལོག་ག་ཉེ་ཞ་ཙོགས་སེ་ཏེ་ནེ་ཨི་ཙོགས་སེ་ལག་བཟོའི་ལས་ཁག་པོ་ང་དང་ལ་དྭགས་ནེ་ཕི་ལོག་ག་ཅོ་ན་ཉེ་ཞ་ཏེ་ནེ་སྐབས་མ་མང་པོ་ཞིག་རག་ཨིན་ནའང་ད་ལ་དྭགས་སི་ཕི་ཡ་ཉེ་ཞ་ཚ་ན་ཁུར་ཏེ་ལ་དྭགས་ཁོ་རང་ང་ཏེ་ནེ་སྐ་ལ་སྐ་ཟུག་རེ་གདོང་ལེན་ཅོ་དགོས་ས་ནང་ཕྱག་ལས་མཛད་ད་རག་མ་ལེ་མོ་རག་བདེན་པའི་ནང་ཏེ་ནེ་ ཏེ་བོ་མན་པ་ད་ང་ཏང་དང་དེ་རིང་དུས་པའི་གང་ལེ་ཇུ་སྔོན་མའི་ང་ཏང་བལ་ཡ་ལེ་ན་བའི་ཀ་ནེ་ཀ་ཟུག་ཐོན་སྐྱེད་ཅིག་ཆད་ཀ་ཟུག་ང་ཏང་གོན་ལག་རིགས་གོན་ན་ཏེ་ཙོགས་སུ་ཉམས་ཆག་ཆ་ཁན་ཙོགས་ཤིག་ང་ཏང་གཟིགས་སེ་ནང་ནོག་པོང་ལེ་ཇུ། སོང་པ་སང་སྐྱར་བཟོ་མཛད་ཅེས་སི་ཕིའ་ཡ་གཞུང་གི་ཕྱོགས་ནེ་ཨིན་འགྲོ་ཡ་ཉེ་ཞ་ཙོགས་གུན་ནོག་ལེ་ཇུ། འི་ཙོགས་སེ་ལས་ཀ་ན་ཕྱག་ལས་མཛད་ཁན་གུན་ཨིན་འགྲོ། སོང་པ་སང་ཀ་ཟུག་ང་ཏང་ཐབས་ཤིག་ཕིང་འགྲིག་བཏང་ནོག་ད་ལེ། ཨོ། ཨིན་ནོག་ཡ་ལེ། ད་ང་ཏང་ཅི་ཡོད་ཀྱག་ཟེར་ན་ང་ཏང་ལ་དྭགས་ལེ་བོ་ཡ་ལེ་ཏེ་ཟ་ནེ་ཕར་ལ་ང་ཏང་ཨེ་ཟུག་གོ་རི་བི་ཟུག་ནེ་ཕར་ལ་ཅི་ལོ་རི་བི་ཉེ་འཁོར་ལ་མང་པོ་ཡོད་པ་ཏེ་བོ་པ་སང་བ་ཀི་དུ་ནི་ན་ཙ་པིག་ཅིག་ལའིཀ་ཐག་རིང་ང་ཀ་ཊ་ཨོཕ་ལུས་པ་སང་ཡ་ལེ། ཀ་ས། རང་ཡོང་གོ་རྐྱང་རང་སྤེལ་ཏེ་ནོག་སོང་ལེ། ལ་དྭགས་ཙོགས་སེ་ཇ་ག་ཏེ་དུས་སེ་ཕར་ལ་ལེ་རང་ཚོད་མ་བཏབ་སྟེ་ནོག་རང་ཨེ་ཟུག་གོ་ང་ཏང་ཨེ་ཏེ་ན་ནམ་ཕེ་ཝམ་ཕེ་རིགས་ཅོས་ཏེ་ལའིཀ་རང་ཨེ་ཁར་ཇི་ཅོས་ཏེ་རང་ཨེ་ཟུག་ཅོ་ཅེས་སེ་ཟུག་པོ་ང་ནི་ཕར་ལ་མ་ནི་དུས་མ་ནི་རིང་མོ་ནི་ཕར་ལ་ཡོང་ཆེ་དུས་ཇི་རང་འདུག་སེ་ནོག་སོང་ལེ། ད་ཨ་ཅང་རག་ཡ་ལེ་ང་ཏང་ལའིཀ་གློ་བལ་ལི་བེསི་སོང་པ་སང་ཡ་ལེ། མ་ལབ་ཏེ་ཨོ་ཏེ་ཙོགས་ཅ་ལག་གུན་ཐུར་ལ་ཐུར་ལ་ཆེན་ནང་སོང་དུ་ནོག་སོང་ལེ། ཏེ་ཟ་ནེ་ང་ཏང་ར་ནམ་བུ་ང་ཏང་ར་ཅོ་ཀྱག་ང་ཏང་ར་ཏེ་ན་གོ་ར་ཀྱག་ལེ། ཀ་བོ་ང་ཏང་ཟ་ནོག་སེལཕ་སས་ཊེ་ནེ་བལ། ད་དག་ས་ཡ་ལེ་ང་ཏང་ཨིན་ཌས་ཊྲི་ཡལ་པྲོ་ཌག་མང་པོའི་ཀ་རག་ལས་ཏེ་ནོག་སོང་ལེ། གློ་བལ་ལི་ལའིཀ་ཨི་ང་ཏང་ཨེར་ཟུག་གོ་ཨེར་པོར་ཊ་ལེབ་ཅེས་ནང་ང་ཏང་རོཌ་གུན་པུ་ར་ཀ་ནེག་ཊི་བི་ཊི་འདུག་ཅེས་ཟ་ཏོ་ན་ཀ་བོ་ལོ་8 ནང་ང་ཏང་ཡར་རྒྱས་མ་ཐོང་ལེ། ཏོ་ང་ཏང་ལོ་10 ནང་མ་ང་ཐོང་ཏེ་འགྲོ་ལེ། ཨོ་ཏེ་ཕི་མ་ཧི་ལིང་ཤ་ནེ་ཟུག་ཤིག་སོང་ཏེ་ནོག་སོང་ལེ། ཨོ་ཏེ་བེ་ན་མ་ཟ་རུ་རི་ནོག་ཀི་ལའིཀ་མི་གུན་ནེ་ལའིཀ་རང་ང་ཨི་ཙོགས་ནོ་ཧའོ་ཅི་ཡོད་སོང་ལེ། ཨིན་ཌས་ཊྲི་ཡལ་པྲོ་ཌག་ནང་ཡག་པོ་ཡ་ལེ། ཀ་བོ་མ་ཤིན་ཆེན་མོ་ཆེན་མོའི་ཀ་ཅོས་ཏེ་ཞག་ག་མི་ཊར་100 200 300 འགྲོ་ཡ་ལེ། ཏེ་ནང་པོ་ཀམ་པེར་མ་ཅོ་སོང་ལེ། ཏེ་ནང་པོ་ཀམ་པིཊ་མ་ཅོ་རང་ལག་པ་ན་བོ་གར་མི་ཞིག་ལས་ཅོ་ན་སོང་ལེ། ཨོ་ཏོ་རིན་མང་ང་ཆ་ཅེས་སེ་ནོག་སོང་ལེ། རིན་མང་ང་བཏང་སྟེ་ང་ཏང་རང་ཀ་ཟུག་ག་སེལཕ་སས་ཊེ་ནེ་བལ་འདུག་ཡ་ནེ་སོང་ལེ། ཏེ་ན་མ་ནོག་རང་ཚོད་མ་ང་ཏང་རང་ཀ་ཚོད་མ་ཅོ་ན་ལེ་ཟ་པི་རིན་མང་རིག་ཆད་ན་ཨ་གར་ཨོར་གེ་ནིག་ལའིཀ་ཕར་ཊི་ལའི་ཛར་ཡུઝ་མ་ཅོ་ཏེ་ཟུག་ཅོ་ན་ཀ་ཟུག་ཟུག་ཆད་ན་ང་ཏང་རང་ལ་དྭགས་ལ་ཇུན་ཀ་ནེ་ཅ་ལག་གུན་ན་ཡ་ལེ་ང་ཏང་རང་ཀ་ཟུག་གི་སྤོས་པ་བཏང་གོ་སི་ནེ་ཡ་ལེ། ཀ་ས། ཨོ་ཏེ་ཐོག་ནེ་ལས་ཅོ་ཅེས་ནི་བསམ་ན་མ་ཁག་ཅན་ནོག་བསམ་ཀ་ས། མ་བདེ་མོ་རག་ད་ཏེ་ནེ་ངེ་ཞེ་ལག་སེ་ལས་ཁག་པེ་ནང་ང་ཏེ་ནེ་ཚིར་ཀ་མ་མང་པོ་ཞིག་ནེ་སོང་སྟེ་སྟིང་ནེ་མ་ནེ་ངེ་ཞ་ཏེ་ནེ་ཅ་ལག་པོ་ཀ་ཟུག་ཞིག་ཐོབ་ཅེས་ཟིན་ཏེ་ཐོབ་བོ་ནོག་ལོ་ཇུ། སོང་པ་སང་ད་སོརས་པོང་ལེ་ཇུ་ངེ་ཞེ་ཅ་ལག་པོ་ང་ཏང་བལ་ཞིག་ཨིན་འགྲོ་ལེ་ན་ཞིག་ཨིན་འགྲོ། ཏེ་ནེ་ཀ་ནེ་ཁྱོང་ང་ཅི་ཞུ་ན་ད་དང་དེ་རིང་ང་ཏང་དུས་ནང་སྟུན་ཏེ་ཏེ་ནེ་ང་ཏང་ར་ལུག་ར་སྐྱོང་མཛད་ཁན་མ་ཉུང་ངུན་ཅིག་མ་གཏོགས་མེད་དེ་ནོག་ལེ་ཇུ། ཨི་ཙོགས་སེ་ང་ཏང་སྲོལ་གུན་མ་ནེ་ཉམས་ཆག་ཆེན་ནང་གཞན་ང་ཏང་ཡུལ་ཁག་མ་མང་པོ་ཅིག་ན་ད་མེད་ཁན་ཙོགས་སང་སོང་ཏེ་ནོག། སོང་པ་སང་གྱོང་མ་ཆེན་མོ་ཞིག་མ་ནོག་ག་ཀ་ཟུག་ཞིག་ག་ཏེ་ནེ་ངེ་ཞེ་ཁྱོང་ང་ལེ། ཨ་ཅེ་ད་ང་ཡ་ལེ་ཟུག་གོ་ལེ་ན་ཅིག་པོ་ནང་ཉམ་པོ་ལའིཀ་ལེ་ན་ནང་ཉམ་པོ་ད་ང་ཡ་ལས་ཅོ་དེ་ཅོ་སོང་ལེ། ཏེ་བོ་མན་པ་ང་ཏང་རང་བལ་ཨིན་འགྲོ་ཡ་ལེ། ང་ཏང་རང་གཡག་གི་ཁུ་ལུ་ཨིན་འགྲོ། ང་ཏང་རང་ཀེ་མེལ་བུ་ལ་ལ་ལེ་ང་བོ་ཨིན་ཀ་ནེ་བིང་ཀ་ནེ་བལ། ཏེ་ཚང་མ་ནང་ཉམ་པོ་ལས་ཅོ་ནང་ཡོད་སོང་ལེ། ཀ་ས། ད་ཟུག་གོ་ད་ང་ཡ་གཙོ་བོ་མང་ཆེ་པོ་ང་ཡ་བྱང་ཐང་ནེ་ཨིན་ཡ་ལེ། ཁ་སྐར་གྱི་ལེ་ན་ནང་གཡག་བུལ་བོ་ང་ཡ་བྱང་ཐང་ནེ་ཁྱོང་ལ་ལ་ལེ། ང་ཏང་ཨི་ལ་ལེ་ང་ཏང་ལེ་ཀོ་ཨོ་པ་རེ་ཊིབ་སོ་སའི་ཊི་ཞིག་ཡོད་ཡ་ལེ། ཀ་བོ་བྱང་ཐང་ནེ་ཏེ་བལ་ཟུག་ལེ་ནེ་ཟུག་པོ་བལ་བོ་ནེ་ན་ནོག། ལེ་ནེ་བལ་བོ་ནེན་ཏེ་ནང་ཁོང་གུན་ནེ་ལེ་ལག་མོ་ཅོས་ཏེ་ཏེ་གོ་ང་ཡ་ཙོགས་མི་གུན་ལ་ཡ་ཙམ་ཙམ་ཞིག་མི་ཙམ་ཞིག་གོས་ཟུག་གོས་དུམ་ཡོད་ནོག་སོང་ལེ། ཀ་ས། ཁོང་ལ་ཟུག་ཅོ་ནོག་སོང་ལེ། འོ་ཏེ་པ་སང་ད་ཏེ་ན་ཟུག་གི་ཀ་ནེ་ད་གཡག་གི་བལ་ཨིན་འགྲོ་ཡ་ང་ཏང་ཨེ་ཟུག་ཨིན་འགྲོ་ཀེ་མེལ་ལི་བལ་ཨིན་འགྲོ་སོང་ལེ། ཏེ་བོའི་ནང་ན་གཡག་གི་བལ་ཅེས་ང་ཏང་གཡག་མང་ང་ཡོད་དེ་ནོག་སོང་ལེ། ཏེ་བོ་མ་ཧྲན་ཏེ་མར་ཀེཊ་ན་སྐོབ་མ་ཆེན་མོ་འདུག་སོང་ལེ། མི་ཡོད་ན་ཌི་མཱནཌ་མ་མང་པོ་འདུག། བཊ་ཏེ་ཐོག་ནེ་ལས་ཅོ་ཁན་མེད་པ་སང་ཡ་ང་ཡ་གོ་མ་གོ་མ་གོ་ཟུག་ཅོ་ཁན་བོ་སོང་པ་སང་ཏེ་བོ་ཅོ་ཅེས་སང་ཁག་པོ་ཆ་རག་སོང་ལེ། ད་ང་ཏང་བྱང་ཐང་ཟུག་ཡུལ་ལ་ག་ང་ཏང་སྤེ་ར་བཏང་ན་ཡ་ལེ་ང་ལ་བྱང་ཐང་ཁོ་རང་ཡུལ་ལ་མི་ཟུག་གོ་ར་ལུག་སེ་ཟུག་ཅོ་ཁན་མང་པོ་ཡོད་དེ་ནོག་ཡ་ལེ། ད་ང་ཏང་ཨེ་ཇུ་ཀེ་ཤན་ནི་སིས་ཊེམ་ཟེར་ནང་ཅི་ཟེར་ནང་ཡ་ལེ་ཅི་ཆ་རུག་ཟེར་ན་ལའིཀ་མི་མང་པོ་ཡ་ལེ་ཨ་ཀ་ཟུག་མ་ཆ་ལའིཀ་སིལ་ཏེ་སྟིང་པོ་ནེ་ལ་ལེ་ཙོགས་སེ་ཇ་ག་ཟུག་འདུག་ཨིན་བསམ་ཅེ་ན་ཀ་ས་ལེ་ཅེ་ཟེར་ན་ཀ་ས། བྱང་ཐང་པ་མང་པོ་ན་པང་འབྲེལ་ཡོད་སོང་ལེ། ད་ཁོང་ནེ་ཏེ་ན་ཟུག་མང་ཆེ་པོ་གི་ལའིཀ་ངའི་ཕྲུ་གུ་གུན་ལའིཀ་ལོགས་ཏེ་ཡོང་ངིན་འགྲོ་མི་རུག། ཨི་ལ་སི་ཟུག་ལ་ཅོ་ངིན་འགྲོ་མི་རུག། ལའིཀ་ཡུལ་ལང་ཁག་པོ་ཨིན་ནོག་ཟུག་ཨང་སོང་པ་སང་ལའིཀ་མང་ཆེ་པོ་རང་བཙོངས་ཏེ་ན་ང་ཟུག་ཅོ་ཀྱག་སོང་ལེ། འོ་ཏོ་ངའི་བསམ་པ་ན་མ་སྐྱོ་མོ་སོང་ཏེ་ནོག་ཡ་ལེ། ཨི་ཀོ་ལོ་ཇི་ཀལ་ཡང་ཡ་ལེ་ང་ཏང་ལའིཀ་ཅི་ཟེར་ནོག་ལེ་ཨིན་ཝའི་རོན་མེནཊ་པོའིནཊ་ཨོཕ་བིའུ་ནང་ཡ་ལེ་མ་ཚེར་ཁེ་སྤེ་ར་ཞིག་ཨིན་ནོག་ཡ་ལེ། འོ་ཏེ་ཕིའ་ཁོང་གུན་སྐྱོབས་ཏེ་ཀ་ཟུག་བོར་ཨིན་སོང་ལེ། ཨ་ན་ཡ་ག་ལ་ཅི་ཟེར་ན་ཨ་ཀ་ཅི་ཆ་རུག་ཟེར་ན་པེ་ནེ་ཡོང་ང་འགྲོ་སོང་ལེ། པེ་ཤ་ཡོང་ང་འགྲོ་བཊ་ཨ་ཀ་ང་ཏང་ཨ་ཟུག་མེད་དེ་ནོག་ལེ། ཇེ་སེ་ཨེ་ཇུ་ཀེ་ཤན་སིས་ཊེམ་ཟེར་ན་སྐུ་ལིང་རྒྱལ་ལ་མེད་དེ་ནོག་སོང་ལེ། ཀ་ས་ཇུ། ཧོས་པི་ཊལ་སིས་ཊེམ་ཟེར་ན་ཧོས་པི་ཊལ་སི་ཊྲག་ཅར་རྒྱལ་ལ་མེད་དེ་ནོག་སོང་ལེ། འོ་ཏེ་ཁོང་ལ་འོ་ཏེ་ཙོགས་སེ་ཆོས་འོ་ཏེ་ཙོགས་སེ་ན་ཟུག་ག་མང་པོ་ཡོང་ཅེ་མ་ན་ལེ། ཀ་བེ་ཇེ་སེ་ཨི་མ་མི་ཡོང་ཁ་མེད་ཆ་དེ་འདུག་སོང་ལེ། ཏུ་ཤི་ཀ་ལེ། ཀ་ས། རང་ཨ་ག་ལའིཕ་སི་ཊའིལ་བོ་ཨ་ག་ཙ་པིག་ཅིག་རང་འདུག་སོང་ན་སོང་རྒྱལ་རྒྱལ་ལ་བྱུང་ཡིན་ནོ་ན་ལེ། འོ་ཏེ་ངའི་བསམ་པ་ན་གོ་བར་མེནཊ་ཡང་ཡ་མ་ཧྲན་ཏེ་བསམ་པ་བཏང་དགོས་སོང་ནོག་སོང་ལེ། ཁོང་གུན་ཀ་ཟུག་སྐྱོབས་ཏེ་བོར་ཨིན། ཨ་ན་ཡུལ་ལི་ཀ་ང་ཏང་ཀ་ཟུག་གི་ལའིཀ་མེག་སི་མམ་ཕེ་སི་ལི་ཊི་ ཟེར་ནོག་པ་སོང་ལེ། ཀ་ཟུག་ཡ་ཀ་ད་ཡིན་ཐོས་ན་ང་ཡ་ཙོགས་སེ་ཟུག་གུ་ནང་ཡ་ལེ། ཨ་གར་ཨི་ཙོགས་ཐོག་ན་ལས་ཅོ་ན་ལེ། ཁོང་གུན་ནང་པོའིནཊ་ཨོཕ་བིའུ་ན་བོར་ཏེ་བསམ་པའི་ན་བོར་ཏེ་ཨ་གར་ང་ཡ་རང་ཨ་གར་ཨ་ཙོགས་སེ་ཇ་ག་ཞ་སོང་སྟེ་ཨ་གར་ཐག་ཐག་ས་ཡུ་ནིཊ་ཅིག་པའི་ཉན་ན་ཡ་དུག་ཤིག་པའི་ཉན་ན་ཡོང་ཡོང་ཅེས་སེ་ནོག་སོང་ལེ། ཀ་ས། ཏེ་འོ་མ་ལེ་འོ་མོ་ལ་ཙ་ཙོང་ལ་ཅུ། ང་ཏང་ཏེ་ནེ་ལས་ཁག་རིག་ང་ཏང་ཀ་བའི་ཀ་ང་ཏང་ལེ་ན་ཐོན་སྐྱེད་ཆད་ཀ་ན་སེ་ཀ་འོང་ལེ་ཅུ། ཏེ་ཙོགས་སེ་ཀ་ང་ཏང་ཨི་ཙོགས་སེ་ང་ཏང་ལས་ཁག་རིག་ང་ཏང་སོ་ན་ཟིག་པེ་སྟང་ན་ཏེ་འོ་མ་ཕན་ཐོགས་སླེབ་ཅེས་སེ་ནོག། ཏེ་འོ་མོ་ལ་ཙ་ཙོང་ལེ་ཅུ། ད་ང་ཏང་ལ་དྭགས་སེ་ནང་ང་ཏང་ལེ་ན་ཐོན་སྐྱེད་ཆ་ཁན་བོང་ལེ་ཅུ། ང་ཏང་རྒྱ་གར་ཅིག་པོ་མན་པ་ང་ཏང་འཛམ་གླིང་སྤྱི་ལ་ད་ནེ་ཀ་རྒྱལ་ཤོས་ཐེན་ཅིག་བཏང་ནོག། སོང་པ་སང་ཏེ་ནེ་རྩལ་ཡར་སྐྱེད་དེ་ཐོག་པའི་ཀ་ཉེ་ཞ་ཙོགས་སེ་ཙོགས་ལས་བཟོ་ང་ཏང་ལས་ཀ་ན་ཕྱག་ལས་མཛད་ཁན་གུན་ནི་ཕིའ་སྐིལ་ཌི་ཝེ་ལོབ་མེནཊ་ང་ཏང་སྐིམ་ཅིག་ཙོགས་ཤིག་ཡ་ཊ੍ރེ་ནིང་ཙོགས་ཤིག་སལ་ཅེས་སི་ཚིར་ཀ་ཞིག་ཡོད་དེ་ནོག་ལེ། ད་ཉེ་རང་མོལ་ཁན་ཙོགས་ལ་ཡ་ལེ་ང་ཏང་ཨིན་ད་ང་ཏང་ལེ་ན་ཡ་ལེ་ཟུག་གོ་འཛམ་གླིང་གི་ནང་རྒྱལ་ལ་ཟུག་ཅིག་ཅིག་ཨིན་ནོག་སོང་ལེ། བཊ་འོ་དོ་ང་ཏང་རྒྱུས་ཡོད་ཅེས་ན་ཡ་ལེ་ཙམ་ཞིག་ཡ་ལེ་མི་ཨི་ལས་ན་ལས་ཅོ་ད་ལེ་དོ་ན་རྒྱུས་ཡོད་ཅེས་ཤིག་མ་ནེ་ང་ཏང་རི་ཊན་ལའིཀ་ལྟན་རྒྱུ་ཡ་ལེ་ཌོ་ཀུ་མེནཊ་རི་སརཆ་ཟེར་ནང་ཅི་ཟེར་ནང་ཡ་ལེ་འོ་དོ་མ་མང་པོ་མི་རུག་སོང་ལེ། ཏེ་ཐོག་ནེ་ཡ་ལེ་འོ་དོ་ཕིའ་ད་ཇེ་སི་ང་དག་ས་ཨི་ཀ་ང་པྲོ་ཌག་ཤན་ཨི་ཀ་ང་ཏང་ལས་ཅོ་ཅེས་པའི་ཀ་ང་ལས་ཅོ་ན་ང་ཡ་ཅེ་ལེ་སའི་མལ་ཊེ་ནི་ཡས་ལི་ཨིན་ནའང་ཉམ་པོ་ཉམ་པོ་ཧྥ་རན་སི་མར་ཀེཊ་ཅིག་ཕིའ་ཟུག་གོ་ཙ་ལེན་ཇི་རང་འོ་དེ་ཐོག་ནེ་ལས་ཅོ་ནང་ཡོད་སོང་ལེ། ལོ་གཉིས་ནེ་ང་ཨི་ཀ་ནེ་པ་ལེ་ནེ་པྲོ་ཌག་ཊ་ན་མ་ཀ་ལང་ཀལ་ཐེན་སོང་ལེ། ཆེ་ཟེར་ན་ཀོ་བིཌ་སོང་པ་སང་ལ་དྭགས་སོགས་སི་ཇ་ག་ཙོང་ཅེས་ཀག་པོ་སོང་ཡ་ལེ། ཨིན་ཊར་ནེ་ཤ་ནལ་ལའིཀ་ཕྱི་རྒྱལ་པ་ཊུ་རིསཊ་ཉུང་བ་ཡོངས་པ་སང་ཨི་ཐོག་ནེ་ཙ་པིག་ཅིག་གི་ཟུག་ཀག་པོ་ཆ་ཅེས་མ་ལེ། དེ་དུས་པེ་ཀ་དེ་ནེ་ང་ཨི་ཁ་ཏང་ཨ་ར་ཁྱེར་ཏེ་ཟུག་ཅོ་ཅེས་སི་ཟུག་ཀོ་ཤིཤ་ཅོ་ན་ཡ་ལེ། ད་ང་ཏང་ཅེས་སི་ཟུག་གོ་ཟེར་ཁན་ཙོགས་ལ་ང་ཏང་ཨིན་ད་ང་སུ་འཛམ་གླིང་ཐོག་ནེ་རྒྱལ་ལ་ཅིག་ཅིག་ཨིན་ནོག་ཡ་ལེ། བཊ་ང་ཏང་ཁྱེད་ནང་ནེ་ཟེར་ཏང་སྟེ་འགྲིག་ག་མ་ནོག་པ་ཡ་ལེ། རི་ཊན་ཌོ་ཀུ་མེནཊ་གོས་ས་ནོག། པྲུཕ་གོས་ས་ནོག་ཡ་ལེ། ཅེས་སི་སིམ་པལ་ལའིཀ་ཟུག་ཅིག་ཅིག་ཟེར་ན་ལའིཀ་ GI ཨིན་ཌི་ཀེ་ཤན་ཇོ་གྲ་ཕི་ཀལ་ཨིན་ཌི་ཀེ་ཤན་ཟུག་ཇོ་གྲ་ཕི་ཀལ་ཨའི་ཌེན་ཊི་ཊི་ཡོང་ནོག་པ་སོང་ལེ། འོ་དོ་ལེ་ནེ་ཐོག་ནེ་ཡ་ལེ་ང་ཏང་ཀ་ཤི་མིར་ལ་ཡོད་དེ་ནོག་ལེ། ཅེས་སི་ཨ་ཅེ་ལེ་དེ་ན་ཟུག་པོ་ཨ་གར་ཀ་ཤི་མིར་ཅིག་ནེ་ཨ་གར་ས་མན་ཁྱོང་ན་ཡ་ལེ་ཁོང་ལ་ཕུལ་པྲུཕ་ཡོད་དེ་ནོག་ཀི་ལེ་ཡུ་ང་ལ་དྭགས་སི་པ་ཤི་མི་ན་ཨིན། ལའིཀ་ཨིན་ནེ་ཟུག་ཅོས་ཏེ་ད་སར་ཊི་ཕི་ཀེཊ་ཡོང་ཅེས་མ་ན་ལེ། ཏེ་སར་ཊི་ཕི་ཀེཊ་པོ་ང་ཏང་ལ་དྭགས་སི་ཕན་ད་རུང་ང་ཏང་ང་ཟུག་ཅོ་ནང་ཨིན་ནོག་ཡ་ལེ། ང་ཡ་གོ་ཤེས་ཞོ་ཏི་ཀ་གོ་ཤེས་ད་གོ་ཝར་མེནཊ་ཐོག་ནེ་ལས་ཅོ་རུག་སོང་ལེ། ཅོ་མེད་ནི་ཅོ་མེད་ད་ཡུ་ཊི་ཐོབ་པ་ནེ་ཕར་ལ་མ་ཨེག་ཊིབ་སོང་དོ་དུག་སོང་ལེ། ང་ཏང་ཁྱོན་ང་ཏང་ཟླ་གཉིས་སི་ནང་ཁྱོན་ལོ་གཅིག་ནང་ཁྱོན་འཇུ་རུག་སོང་ལེ། ད་ཙམ་ཉན་ངེ་བསམ་མེད་ན་གོ་ཝར་མེནཊ་མི་གུན་ནང་ཙམ་ཉན་པུཤ་ཅོས་ཏེ་སོང་ལེ། ཨི་ཙོགས་ཅ་ལག་གུན་སར་ཊི་ཕི་ཀེ་ཤན་ནང་ཏེ་གུན་ཡ་ལེ་ཀ་བོ་བདེན་པ་ང་ཏང་མར་ཀེ་ཊིང་གི་ཐོག་ནེ་གོས་དུམ་ཡོད་ད་ལ་ལེ། ཀ་བོ་ང་ཡ་མི་གུན་ལ་ཟེར་ཉན་ཨིན་ཀི་ཡུ་ཨོ་ཐེན་ཊིག་ཨིན་མ་ནེ་ལེབ་ཏེན་ཟེར་ཁན་བོ་ཡ་ལེ། འོ་དོ་ཅ་ལ་ངེ་བསམ་མེད་ན་གོ་ཝར་མེནཊ་ཐོག་ནེ་ཁོང་ལ་པུཤ་ཅོ་ཅེས་མ་ཁག་ཅན་དུག་བསམ་མ་རག་འོ་ལེ། ཀ་ས་ཅུ། ད་ང་ཏང་ལག་བཟོ་ལས་ཁུངས་སི་ཕྱོགས་ནེ་ཏེ་ནེ་ཙོགས་སི་ཞུ་བ་གུན་གྱེན་ལ་སལ་ལིན་ཅིག་དང་གྲོང་ལེ་ཅུ། ད་ང་ཏང་རང་བཞིན་ནི་ངོ་རྟགས་ཟེར་ར་ཅིག་དང་ཉམ་པོ་ཉེ་ཞའི་ཏེ་ནེ་ཅ་ལག་ཀ་ཟུག་ཞིག་ཉེ་ཞ་གྲུབ་སྟེ་ཏེ་ནེ་ལ་དྭགས་ནེ་ཕི་ལོག་ཙོགས་ཤིག་ག་ཁྱེར་ར་ཅིག་དང་ཉམ་པོ་ཏེ་ནེ་ཀ་ཟུག་ང་ཏང་སྐལ་ལས་ཅིག་གི་གདོང་ལེན་ཐོང་དུག་ལེ། ང་ཏང་ཅེ་ལེན་ཇེས་ཅིག་ཕེས་ཅོ་གོས་སོ་ཀ་ཟུག། ད་ཡ་ལེ་ང་ཏང་ཅི་ཆ་རུག་ཟེར་ན་ད་ཕི་ལོག་ཅེ་ལེབ་པ་ནང་ཉམ་པོ་ཡ་ལེ་ཅི་ཟེར་ལེ་ཁོ་རང་ང་ཙོང་ཅེས་ལ་ཨིན་ནོག་སོང་ལེ། ཅི་ཟེར་ན་མི་ཞིག་ལ་དྭགས་ལ་ཡོངས་པ་སང་མིང་ནང་ཙལ་ཅེས་ཨིན་ནོག་ལེ། ཨི་ཙོགས་སི་ཅ་ལག་སོང་ལེ། ད་ཕི་ལོག་ཅེ་ལེབ་པ་ནང་ཉམ་པོ་ཡ་ལེ་མོང་གོ་ལི་ཡ་ཕྱོགས་ནེ་པ་ཤི་མི་ན་མང་པོ་ལེབ་པ་ནོག་སོང་ལེ། ཏེ་ཚོ་ཨི་ཊ་ལི་ཡན་ཏེ་ཚོ་ང་ཏང་པ་ཤི་མི་ན་ཀ་ཤི་མིར་ཟེར་ནོག་པ་སོང་ལེ། ཡུལ་ལི་ཐོག་ནེ་མ་ལབ་འཛམ་གླིང་ཐོག་ནེ་ཡ་ལེ་པ་ཤི་མི་ན་བོ་རེ་ཀོག་ནའིཛ་ཝརཌ་མ་ནོག་སོང་ལེ། མང་ཆེ་བ་ཀ་ཤི་མིར་ཟེར་ཅེན་ཀའོ་ལའིཀ་ཨིན་ན་ཟུ་ལ་དྭགས་ཨིན་ཌི་ཡ་ཕི་ཡ་ཐད་པེ་སྤེ་ར་ནོག། ཀ་ཤི་མིར་རེ་ཀ་ནེ་ཨོ་རི་ཇི་ནེཊ་སོང་དུ་ནོག་ཡ་ལེ། ཨི་ཟུག་ཝརཌ་པོ་ཁོ་རང་ལེ། ཏེ་ཟ་ནེ་སོང་ལེ། ཏེ་ཟ་ནེ་འོ་དོ་སོང་པ་སང་ད་ང་ཏང་མོང་གོ་ལི་ཡན་ཀ་ཤི་མིར་སོང་ལེ། ཨི་ཊ་ལི་ཡན་ཀ་ཤི་མིར་ལའིཀ་ནེ་པཱལ་ནེ་བིང་ང་འགྲོ་ཀ་ཤི་མིར་སོང་ལེ། ས་ཧར་རེ་ཟུག་ཐོག་ནེ་ང་ཡ་ཟུག་ཀོམ་པིཊ་ཅོ་གོས་དུག་སོང་ལེ། འོ་ཏེ་ཕི་ཡ་ང་ཏང་ལ་དྭགས་ནེ་ཅོ་ཁན་བོ་ཕི་ལ་ཧལ་ཅིག་ལའིཀ་ངེ་བསམ་པས་ན་ང་རང་ལས་མང་པོ་ཅོ་གོས་དུག་སོང་ལེ། ལོ་བཞི་སོང་ལའིཀ་ཞག་དང་ལའིཀ་ཙམ་ཉན་ཉན་ཨིམ་པྲུབ་མེནཊ་ཅོ་ཡིན་རང་སོང་ཏེན་སོང་ལེ། བཊ་ཨིམ་པྲུབ་མེནཊ་སི་ཀོབ་ད་རུང་མ་མང་པོ་དུག་ས་མ་རག་ཡ་ལེ། ཅི་ཟེར་ན་ལའིཀ་ང་ཏང་རོ་མ་ཊི་རི་ཡལ་ཁྱོང་ཁན་བེ་ན་ཁོ་རང་བེ་ན་ཡ་ལེ། ར་ལེ་ཐོག་ནེ་ཟེར་ན་ཡ་ལེ། ཡ་ཙ་པིག་ཅིག་ཌེན་ཌྲབ་ཤོ་གོ་ལོང་ཆེན་པ་སོང་ལེ། འོ་ཏེ་ནེ་ཐོག་ནེ་མ་རི་ཁྱོངས་ཏེ་ང་ཡ་ལས་མང་ང་ཆ་ཅེས་མ་ན་ལེ། ཏེ་གུན་རེ་ནང་རེ་རེ་ཡང་དུས་ནང་དུ་གོས་དུག་སོང་ལེ། པྲོ་ཌག་ཅིག་གྲུབ་པ་ནེ་ཕར་ལ་ལེ། ད་འོ་ཏེ་ཐོག་ནེ་དག་ས་གོ་ཝར་མེནཊ་དང་ལས་ཅོ་ནང་དུ་ཁོ་ནེ་ཞུ་རག་གི་ལེ་ངའི་ཀར་ཌིང་ཡུ་ནིཊ་སབ་ཅོ་ཅེས་སི་ཡུ་ནིཊ་པོ་ངའི་སོ་མ་ངའི་དག་ས་བཟོ་སྟེ་བཏང་ཅེས་ཨིན། ཤེད་ཨེ་ནི་མལ་ཧས་བེན་ཌྲི་ཨི་ཟུག་ནེ་སོང་ལེ། བཏང་ཅེས་ཨིན། ངའི་ཊེན་ཌར་སོང་ཏེ་ཡོད། མགྱོགས་པ་ལེབ་ཅེས་ཞོ་ཅོ་རུག་སོང་ལེ། འོ་ཏེ་ཟུག་ཆ་ན་ངེ་བསམ་པས་ན་ང་ལའིཀ་ཙམ་ཉན་ཉན་ང་ཡ་ཙོགས་སི་མི་གུན་ན་ལས་ཅོ་ཅེས་ལ་ཆ་ན་ཡ་ལེ། དག་ས་ང་ནང་ཉམ་པོ་ཨ་གར་གཞོན་ནུ་བརྒྱད་དགུ་ཞིག་ཡོད་ན་ལེ། དུག་སོང་ལེ། མི་གུན་ཡོང་རང་དུག་སོང་ལེ། གཞོན་ནུ་བརྒྱད་དགུ་ཞིག་གི་ཐོག་ལས་ཅོ་ན་ལེ། ཐོ་རེ་ང་ཏང་ཨ་གར་ཡ་ལེ་གཞོན་ནུ་ཏེ་ན་བརྒྱ་ཀ་བརྒྱ་ཡོད་ན་ལེ། ཅི་ཆ་ནོག་ཟེར་ན་ང་ཏང་ལ་དྭགས་སི་མིང་གོ་ཆ་ནོག་སོང་ལེ། རང་ངི་ཐོག་ནེ་མ་ས་མ་ཡ་ལེ། ང་རང་གཅིག་པོ་ང་ཏང་གཅིག་ནང་གཅིག་ག་སྤོབས་པ་བཏང་སྟེ་ཡ་ལེ། མཉམ་པོ་འགྲུལ་ཅེས་པོ་མ་ཁག་ཅན་ཡིན་ཏེ་འདུག་ས་མ་རག་ཡ་ལེ། ཨི་ཏུས་སི་ཀ་ལེ། ཅི་ཟེར་ན་ང་ཏང་ཨ་གར་ང་ཏང་ཀ་ཤི་མིར་ལ་ལྟ་ན་ཡ་ལེ། ཁོང་ནི་ན་ལོ་ཀལ་ཨོན་ཊར་པི་ནར་སི་ཙོགས་སེ་ལས་ཅོ་མཁན་མ་མང་པོ་ཡོད་པ་སང་ཡ་ལེ། མི་ཞིག་པ་ཤི་མི་ན་ཟ་ན་པོ་དི་མག་ན་ཀ་ཤི་མིར་ཐོང་ནོག་སོང་ང་ལེ། བལ་ཟ་ན་ཡང་པོ་ཡང་ཧེན་ལུམ་ཟ་ན་པོ་ངའི་དི་མག་ན་ལའིཀ་མ་ན་ལི་ཐོང་ནོག་སོང་ང་ལེ། འོ་དེ་ཙོགས་སིས་ཊམ་ཞིག་ང་ཏང་ལ་དྭགས་ལ་ཡོད་མེད་པ་སང་སོང་ང་ལེ། ངའི་བསམ་པ་ནི་མི་100ཨ་ག་ཨི་ཙོགས་ཐོག་ནེ་ལས་ཅོ་མཁན་ཡོད་ན་ཡ་ལེ། ཀུ་ལེ་ཀུ་ལེ་འོ་ཏོང་ང་ཏང་ཨ་ཟུག་ཅོ་ཉན་དུ་ནོག་བསམ་རག་གོ་ལེ། ཀ་ས་མ་ལྡེ་མོ་མོལ་ལ་ཛད། ཀུན་གཟིགས་བཟང་པོ་ལེ། ད་དེ་ནེ་གཞོན་ནུ་ཀུན་ལ་ང་ཏང་ལས་ཀ་མ་མང་པོ་ཞིག་རག་སྐབས་སོང་ལེ་ཇུ། ད་དེ་ནང་དེ་ནེ་ཁོང་གུན་ནི་གཞུང་གི་ལས་སྣ་ཞིག་ཙོགས་ཤིག་ག་སྲུངས་ཏེ་འདུག་མཁན་ཙོགས་ཤིག་ས་ནོག་ལེ་ཇུ། སོང་པ་སང་ད་ཨི་ཙོགས་སེ་ང་ཏང་བལ་ལེ་ན་ཙོགས་གུན་ནི་གང་དེ་ནེ་སྐབས་ལས་སྣའི་སྐབས་ཤིག་ཡོད་དེ་ན་ལེ་ཀ་ཟུག་ཤིག་མོལ་ལེ། ད་ང་ཏང་ཅི་ཆ་རུག་ཟེར་ན་ཧ་ལ་ལེ་ང་ཏང་གཞོན་ནུ་གུན་ནི་ཡང་གལ་ཏི་མ་ནོག་ཡ་ལེ། ང་ཏང་ཨེ་ཇུ་ཀེ་ཤན་སིས་ཊམ་བོ་ཡ་ལེ། ལབ་ཟོ་ཁོ་རང་ཆུན་ནེ་ཕར་ལ་དེ་ཟུག་ཤ་ལབ་སྟེ་ཡོང་འདུག་གི་ལའིཀ་ཆེན་མོ་སོང་སྟེ་ལས་ཤིག་ཙལ་ལ་ཆེན་སོང་ལེ། དེ་ན་ཕི་མ་ནེ་ང་ཏང་ཊྲེ་ནིང་བཏང་སྟེ་ཡོང་བ་མི་རུག་སོང་ལེ། གི་ལའིཀ་གཞན་མ་ཞིག་ཕི་སོང་སྟེ་ལས་ཅོ་ན་ལ་ཀ་ཟུག་ཤ་ང་ཏང་ཇོབ་ཙལ་ལེ་ཀ་ཟུག་ཤ་ཟུག་ཅན་དེ་ན་ཐོག་ནེ་མ་ནེ་ང་ཏང་བདེན་པ་ངའི་བསམ་པ་ན་ཡ་ལེ་ལབ་སྟེ་ཡོང་བ་མི་རུག་སོང་ལེ། ད་ང་གྲེ་ཇུ་ཨེ་ཤན་ཅོས་སྟེ་ནེ་མ་ཧྲན་ཏེ་ལའིཀ་མ་ར་ཨི་ཟུག་མ་སི་ཊར་སང་ཟུག་གུན་སོང་སྟེ་གྲེ་ཇུ་ཨེ་ཤན་ཅོས་སྟེ་ནེ་ཡ་ལེ་ཀོན་ཕིའུ་ཞན་སོང་གི་ལའིཀ་དེ་རིང་ཚུགས་པའི་ང་ཡུ་སིལ་ཏེ་ནོག་ད་ངས་ཨི་ཙོགས་སེ་ལས་སྣ་ཞིག་ཅོ་ན་ཨི་ཙོགས་ཤིག་ན་ངས་ཡང་གོ་ནེ་ལག་པ་རྒྱབ་ན་ལ་ཡང་གོ་མ་ནེ་ང་ཅང་གང་ཡུས་རག་མི་རག་བསམ་ཆ་མ་ན་ལེ་ང་ཅང་ཤེས་ས་མེད་ངས་ཅི་ཅོ་ཅོག་བསམ་སོང་ལེ། ད་དུས་ཤ་དེ་ཡང་བསམ་གི་ལེ་ངས་ད་དུས་གོད་ལ་བཏང་སྟེ་མ་ནོག་ཧ་ལ་དག་ས་སུ་པའི་ང་རང་ལས་ཤིག་ཙལ་ཉིན་ཡོད་ད་ང་ཚོའི་ཐོག་ནེ་ལེ་གོ་མེན་ཊི་ཐོག་ནེ་ཐོབ་ཅེས་ཡིན་ནོག་སོང་ཨ་ལེ། ལས་ཤིག་ཙལ་ལ་ཆ་ན་ལེ་རང་ཨེ་ཟུག་པོ་ཐོབ་ཅེས་པོ་ལས་ཐོབ་ཅེས་ཅང་ཨེ་ཟུག་པོ་སྤེ་ར་ཆེན་པོ་མི་རུག་ཐོབ་ཅེས་འདུག་སོང་ཨ་ལེ། ད་ངས་དེ་བོ་བསམ་གི་ལེ་ཨ་གར་ང་ཨེ་ཟུག་པོ་འོ་དེ་ཟུག་ལས་ཙལ་ན་ང་རང་ཨེ་གྲོད་བོས་ལ་ཆ་ཅེས་ཡིན་ནོག་ང་རང་ཨེ་བོ་ཤིག་ང་ཅོ་ཉན་ཅེས་ཡིན་ནོག་པཊ་ངས་ཨི་ཙོགས་ལས་ཤིག་ཨ་གར་ང་བདེན་པའི་ཅོ་ཉན་ན་ང་རང་ན་མཉམ་པོ་མཉམ་པོ་ཅི་པ་ད་དེ་རིང་ང་ཨ་གར་གཞོན་ནུ་ལྔ་དྲུག་ཅིག་ང་ན་པོ་ན་ཐོ་རེ་ཤིག་ང་མི་50ཨ་ལས་བཏང་ཉན་ན་བསམ་སོང་ཨ་ལེ། འོ་དེ་ཐོག་ནེ་ཨི་ཟུག་ཅོ་ན་མཉམ་པོ་དེ་ཀ་ན་མ་ངས་བསམ་པ་ན་ཨི་ཙོགས་བསམ་པ་ཡ་ལེ། མ་ཧྲན་ཏེ་ཟ་རུ་རི་འདུག་སོང་ཨ་ལེ། ཅི་ཟེར་ན་ཨིན་ཌི་ཡ་ང་ཏང་རྒྱ་གར་རི་ཐོག་ནེ་ལྟ་ན་ཡ་ལེ། ཀན་ཊྲི་མང་པོ་ང་ཏང་ཨེ་ཇིང་ཀན་ཊྲི་ཟེར་ནོག་ཡ་ལེ། ག་རེ་ན་ང་ལོ་40ནེ་ལོ་60ཚུགས་པའི་མི་མང་ང་ཡོད་ཀྱག་ལེ། འོ་དེ་ཟུག་ང་ཏང་ཡ་ལེ་རྒྱ་གར་པོ་ཡ་ལེ་ཡང་ཀན་ཊྲི་ལའིཀ་གཞོན་ནུ་གུན་ནི་ཟུག་ཟེར་ནོག་པ་སོང་ཨ་ལེ། གཞོན་ནུ་གུན་ནི་ཡུལ་ཟེར་མཁན་ཙོགས་ལ་ཡ་ལེ། ག་རེ་ན་ཡ་ལེ་ལོ་30འི་ཐོག་ཟུག་གི་ཉེ་བོ་ལ་ཡོད་མཁན་ཡ་ལེ་མི་མ་མང་པོ་ཡོད་ཀྱག་ལེ། ཀ་ས། སོང་ལེ། འོ་དེ་ཕི་ང་ཏང་ལས་ཙལ་མཁན་ནང་མ་མང་པོ་ཡོད་དེ་ནོག་སོང་ལེ། གི་ལེ་ངའང་ལས་དགོས་ཤག་ལས་དགོས་ཤག་རག་ཟེར་ཏེ་སོང་ལེ། ད་འོ་དེ་ན་ཟུག་པའི་ནང་ནེ་ཡ་ལེ་དེ་ནང་ནེ་གཞོན་ནུ་བན་ཅིག་ཡ་ལེ་ལས་བཏང་ང་ལ་ག་ཡ་ལེ་འོ་དེ་ཐོག་ནེ་ལས་ཅོ་མཁན་ཡོང་ན་ཡ་ལེ། ང་ཏང་རྒྱ་གར་རི་ཐོག་ནེ་ཡ་ལེ་མ་པོ་ཊེན་ཤལ་ཆེན་མོ་ཡོད་དེ་ནོག་ལེ། ཅི་ཟེར་ན་ང་ཏང་རྒྱ་གར་ལ་གཞོན་ནུ་མ་མང་པོ་ཡོད་དེ་ནོག་པ་སོང་ལེ། ཀ་ས། འོ་དེ་ཕི་ལེ་ན་ཅིག་པོ་མ་ནོག་སོང་ལེ། ཅི་ཟེར་ངས་ཟེར་མཁན་ཙོགས་ལ། ལེ་ན་ཅིག་པོ་མ་ནོག་ལེ་ནེ་ཐོག་ནེ་མ་ཧྲན་ཏེ་སྐོབ་འདུག་མར་ཀེ་ཊ་ཡང་མ་རྒྱལ་ལ་འདུག་སོང་ལེ། ཨ་གར་ཅོ་མཁན་ཡོང་ང་ན་ཡ་ལེ། དེ་ན་ཡོང་ང་འགོས་ཏེ་ནོག་གི་བསམ་མ་རག་ཡ་ལེ། ཀ་ས། དེ་མ་གཞན་ཡང་ལས་ཀ་གཞན་ཡང་ལས་ཀ་ཅི་ཟེར་ང་ཏང་ཨ་གར། ཀ་ས། ང་ཏང་རྒྱ་གར་ན་ཨ་གར་སི་བག་ཐོན་ཤིབ་ཤུ་ལུ་ལུ། ཀ་ས། རེ་ཞུ་ན་སོང་ལེ། ཀ་ས། འོ་དེ་ལས་ཀ་ན་ལས་ཅོ་མཁན་ཡོད་ན། ཅི་ཟེར་ཤེས་ཟུག་ཀུ་ཤུ། ཀུ་ཤུའི་ཐོག་ནེ་ལས་ཅོ་མཁན་ཡོད་ན་ཆུ་ལི་ཐོག་ནེ་ལས་ཅོ་མཁན་ཡོད་ན་ཅི་ཟུག་ན་སྐོབ་མ་ནེ་མ་མང་པོ་འདུག་པ་སོང་ལེ། ཨ་གར་གཞོན་ནུ་གུན་ང་ཏང་རང་དེ་རིང་ཡ་ལེ་བིང་སྟེ་མ་ཅོ་ན་ཡ་ལེ། ཐོ་རེ་ཕི་ལོག་པའི་ཡོང་སྟེ་ཀ་ཟུག་ཡང་ཅོ་ཅེས་ཡིན་ནོག་ལེ། སོང་ལེ། དེ་ཀ་ནེ་མ་དེ་ལ་དེ་ཀ་ནེ་མ་ང་ཏང་ཨི་ཟུག་པང་ཡུ་ཊི་ཨི་ཟུག་པང་སི་ཊེཊ་པང་ཨི་ཟུག་པང་སོ་སོ་སོང་པ་ཡ་ལེ། ང་ལ་ང་ཏང་ཨ་གར་པྲོ་ཊེག་ཊེཌ་ཡོད་ན་ལེ། ཙ་པིག་ཅིག་ཨར་ཊི་ཀལ་370ནང་དེ་གུན་བཞག་སྟེ་པྲོ་ཊེག་ཊེཌ་ཡོད་ན་དག་ས་ཡ་ལེ་ཙ་པིག་ཅིག་ང་ཏང་རང་གཞོན་ནུ་གུན་ཧུ་ཤར་ཅོས་ཏེ་མ་ནེ་ཡ་ལེ། ཅི་ཟེར་ན་རྒྱ་གར་རི་ན་ང་ཏང་མི་ཐོག་ནེ་མི་མ་མང་པོ་དེ་ནོག་སོང་ལེ། དེ་ན་སུ་ལ་དྭགས་སུ་པུ་ར་ང་ཏང་ཀའུན་ཊ་ཅོ་ན་མ་ནེ་ལག་གསུམ་ཞིག་མ་ནེ་ཡོད་མེད་ཀྱག་ལེ། འོ་དེ་ཕི་ཡོད་ཀ་ནེ་གཞོན་ནུ་ཙམ་ཞིག་ཡོད་ནང་ཡ་ལེ། རང་གཅིག་པོ་མ་ས་མ་ཡ་ལེ། ཡུལ་ལེ་ཐོག་ནེ་ཨ་གར་བསམ་སྟེ་ཡ་ལེ་ཨི་ཟུག་ནས་ལས་ཅོ་བིང་ན་ཡ་ལེ་ངས་བསམ་མེད་ན་ང་ཏང་ཡུལ་ལེ་ཕི་མ་རྒྱལ་ལ་ཆ་ཅེས་འདུག་བསམ་མ། བདེན་པའི་ནང་ཀུན་གཟིགས་བཟང་པོ་ལེ། དེ་ནེ་ཉེ་རང་ཙོགས་སེ་ལྟ་བ་ཁུར་མཁན་ནི་ང་ཏང་གཞོན་ནུ་རིགས་མདུན་ལ་བིངས་ཏེ་རང་གཅིག་པོའི་བོས་མ་ས་མ་དེ་ནེ་གཞན་མ་གུན་ལ་ལས་སྣ་སལ་ཅེས་སི་ལྟ་བ་ཁུར་རད་ན་དེ་ནེ་གཞོན་ནུ་གུན་ནི་ནང་ཁུག་ག་ང་ཏང་ལས་སྣའི་སྐལ་ལས་པོ་བདེན་པའི་ནང་དེ་ནེ་མེད་མཁན་ཆ་ཅེས་སི་ནོག་ལེ་ཅུ། ད་དེ་ནེ་ཉེ་རང་ཊྲེ་ནིང་ཅིག་སྦྱོང་བརྡར་ཅིག་ང་ཏང་ཨི་ཙོགས་སེ་ལས་ཁག་ན་ཕྱག་ལས་མཛད་དེ་ཅིག་བཏང་ནོག་པ། ལག་བཟོའི་ལས་ཁག་ནོག་ལེ་ཅུ། ཊྲེ་ནིང་ཅིག་ནན་ཏེ་ན་ལེ། ཨ་ཆ་ད་ང་གོ་མ་གོ་མ་ང་ཨི་ཟུག་གོ་ཟུག་ཅོ་ཟ་ནེ་ད་ཡ་ལེ་ང་ཏང་རང་ཨི་ཐག་སག་མཁན་ཨ་ཅེ་ལེ་ཨི་ཟུག་ང་ཏང་རང་ཨི་ཀ་ཧེན་ལུམ་མི་སེག་ཊར་རང་ཡོད་ད་ལེ། འོ་དེ་གུན་ནེ་ཀ་སོང་སྟེ་ཡ་ལེ་ཙ་པིག་ཅིག་ལས་ལྟས་པིན་ཡ་ལེ། ཀ་ཟུག་ཞིག་ལས་ཤེས་འདུག་ཅི་ཅོ་རུག་ཀ་ཟུག་ཤེས་ཟུག་ཅོ་རུག་བསམ་སྟེ་ཡ་ལེ། ད་ཨ་གར་ཨོན་ཊྲ་པྲེ་ནར་ཞིག་ཨིན་ན་ཡ་ལེ་ཨིན་ན་ཟུག་གི་རང་པར་སོ་ནལ་སི་ཀིལ་དགོས་ས་མ་ནོག་ཡ་ལེ། ཨེག་སི་ཀིའུ་ཤན་ནང་རང་མར་ཀེཊ་པོ་ཙལ་ཉན་ཅེས་ནང་འོ་དེ་ཟུག་པོ་ཡོད་ན་ཡ་ལེ། རང་འདུག་སྟེ་ཡ་ལས་ཅོ་ཅེས་སི་ཟུག་པོ་དགོས་ཤེས་མ་སོང་ཡ་ལེ། ཡུ་ཞུ་ལི་ལེ་ཅི་ཚང་མ་ལེ་མཉམ་པོ་ཁྱོངས་ཏེ་ཡ་ལེ་ཅ་ལག་ཅིག་སྒྲུབ་སྒྲུབ་ཅིག་སྒྲུབ་ཅོ་ཅེས་པོ་དེ་བོ་ང་ཡི་ལས་སི་ནོག་སོང་ཡ་ལེ། བཊ་ང་ཏང་ ལ་དྭགས་ས་ཡ་ལེ་འོ་ཏེ་བོའི་ངན་ལ་ངན་ནེ་ཕ་ལེ་ཡ་ལེ་ཇེ་སེ་ངེ་ཟེར་ཁན་ཙོགས་ལ་ཨ་གར་བི་ཝིང་ཨིན་ན་སོང་ལེ་ཨ་གར་ང་ཏང་ཐག་སེ་ཐག་སག་ཅེས་སི་ཀ་ལ་ཅོ་ཅེས་ཨིན་ན་ཏེ་ན་སིམ་པལ་པླེན་བི་ཝིང་སོང་ལེ་ཀ་རེ་རེ་ཉིས་ཉིས་མ་ནེ་ཤེས་ས་མི་རུག་པིན་སོང་ལེ། འོ་ཏེ་ཕི་ང་ལ་ང་མ་བུགས་ཀི་ཏབ་བི་ཏབ་མང་པོ་སིལ་པིན། དག་ས་ང་ཏང་ཚང་མ་ཨི་ཟུག་པླེཊ་ཕོརམ་ཨི་ཟུག་ཅིག་ཅིག་ཐོབ་ཏེ་ནོག་ཡུ་ཊུབ་ཨིན་འགྲོ་སོང་ལེ། འོ་ཏེ་ཙོགས་སི་ནེ་ཀ་ནེ་ང་ལེ་མི་གུན་ན་ལོབ་ཤེས་ལ་མ་མང་པོ་ཐོབ་ཅེ་ནེ་ལེ། ཨ་གར་བདེན་པའི་ང་ཏང་འོ་ཏེ་པླེཊ་ཕོརམ་བོ་ཡུས་ཅོ་ན་ཡ་ལེ། ཏེ་ནེ་འོ་ཏེ་ཙོགས་སི་བི་ཝིང་གི་ཐོག་ནེ་ང་ལ་ང་ལོ་གཅིག་ཉིས་ཤིག་དུག་སྟེ་ཐག་ཤེས་ཀ་ང་རང་དུག་སྟེ་ཡ་ལེ། ཨི་མོ་ཨ་མོ་ནེ་ལའིཀ་ལོ་རང་ཙ་པིག་ཅིག་ལོབ་སྦྱོང་རིག་ཙོགས་རིག་ཟུག་ནེ་ཏེ་ངེ་ཨི་ཟུག་ཅོས་པིན་སོང་ལེ། ཏེ་སྟིང་ནེ་ཇེ་སེ་ཀ་ལ་རིང་ཡོད་འགྲོ་སོང་ལེ། ཀ་ལ་རིང་ཡང་ཟུག་སོང་འོ་ཏེ་བང་ཡ་ལེ་ཨིན་ན་ཟུག་གི་བུགས་ཕུགས་སིལ་ཏེ་སོང་ལེ། ངེ་ང་ཙམ་ཞིག་ཤེས་ས་ན་ང་རང་ཡ་ལེ་ང་རང་ཐོག་ནེ་ལ་ཅོས་ཏེ་ཡ་ལེ་ང་རང་ཅི་དགོས་ཤེས་རག་པ་བསམ་པ་བཏང་སྟེ་འོ་ཏེ་ཐོག་ནེ་ཅོ་ནང་སོང་པིན་སོང་ལེ། ཇེ་སེ་ཀ་ལ་རིང་ཀ་ལ་ཅོས་པིན་ཡ་ལེ། ཏེ་སྟིང་ནེ་ལེ་ཏེ་བང་ཡང་མང་པོ་རི་སར་ཆ་ཅོ་ཚུགས་ཡ་ལེ། ཀི་ལའིཀ་ཀ་ལར་ཅི་ཕི་ཡ་བིང་ཏེ་ནོག། ཨ་ག་ང་ཏང་ཡ་ལེ་མོ་ཌརན་ཟེར་ན་ཡང་ཀ་ལར་ནང་ང་ཟུག་མི་ཌི་ཡམ་སོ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 ་ཅན་སོང་ལེ། ཏེ་བོ་ཅེན་ཇ་ཅོ་ན་པོ་ཀ་ཟུག་གི་ཟུག་རེ་ཀ་ཟུག་ཀ་ལར་ཅེན་ཇ་ཆ་རུག། འོ་ཏེ་གུན་ཅོས་ཏེ་ཡ་ལེ་འོ་ཏེ་ཟུག་ཟུག་ཅོ་ཅན་ད་ང་ལོ་གསུམ་ཞིག་སོང་ཏེ་ནོག་ལེ། འོ་ཏེ་ཅོ་ཅན་མ་ཊྲེ་ནིང་མང་ཆེ་པོ་ང་རང་ཨིན་སའིཌ་ནེ་ཡ་ལེ། ཏེ་ཡང་དགོས་དོམ་དུག་བསམ་ཏེ་ཡ་ལེ་ང་ཏང་མི་གུན་ལ་ལབ་དགོས་དུག་བསམ་ཏེ་ཡ་ལེ། འོ་ཏེ་ཐོག་ནེ་ཟུག་མང་པོ་ཅོས་ཏེ་ལེ། རང་སེལཕ་རིཌ་མང་པོ་ཅོས་ཏེ་ནོག་ལེ། ཀ་ས་མ་ལེ་མོ་རང་། ཏེ་ནེ་ཉེ་རང་རང་ངི་བདེན་པའི་ནང་ཏེ་ནེ་ཐག་ཅེས་ཙོགས་གུན་ང་ཏང་རང་བཏང་ཅེས་ང་ཏང་ཚོན་བཏང་ཅེས་ཙོགས་གུན་ནི་ཀ་ཉེ་རང་སློབ་སྦྱོང་ལེན་ཏེ་རང་ལེ་ཞུ། ད་ང་ཏང་བལ་ནང་ལེ་ན་ཟེར་ར་ཅིག་ཏང་ཉེ་པོ་ང་ཏང་ལ་དྭགས་སི་ནང་ང་ཏེ་ནེ་ང་ཏང་ཀོ་ཞིག་ཙོགས་ཤིག་མ་ནེ་ང་ཏང་བསམ་པའི་ཁྱོང་ང་མི་རིག་མང་ལེ་ཞུ། ནོག་པ་སང་ད་ང་ཏང་བལ་ལེ་ནེ་ཀ་ནེ་ང་ཏང་ཐོན་ཀ་ནེ་ཀ་ཟུག་ང་ཏང་གོན་ལག་ཞིག་གོན་ནེ་བསམ་པ་དང་དུས་ནང་སྟུན་ཏེ་ཡོང་ལེ་ཞུ། ང་ཏང་ཌི་ཛའིན་སོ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 ། བཟོ་ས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 ོ་ཕིངས་ཏེ་ང་ཏང་ཉན་ཅེས་ཙོགས་ཤིག་མོ་ན་ཀ་ཟུག་ཤིག་མོ་ལེན། ཅི་ཞུ་ན་ང་ཏང་གཟུགས་པོའང་ཕན་པོ་སོང་ལེ་ཞུ། སོང་པ་སང་ང་ཏང་རང་ཨེ་ཏེ་ནེ་ལ་དྭགས་ཙོགས་ཤིག་ནེ་ཐོན་སྐྱེད་ཆ་ཁན་ཅིག་ང་ཏང་བིང་ཁན་ནེ་ཅ་ལག་ཞིག་གོན་ན་ཏེ་ནེ་ང་ཏང་ལ་དྭགས་སི་ཕིའང་རྔམ་སོང་། ང་ཏང་གཟུགས་པོའི་ཕིའང་ཡོང་ལེ་ཞུ་དྲོན་མོ་སོང་། ང་ཏང་ནམ་ས་ནང་སྟུན་ཏེ་སོང་པ་སང་ཀ་ཟུག་ཤིག་མོ་ལེན་ནི་ཐོག་པེ་ཀ། འོ་ལེ་ད་ཅི་ཆ་རུག་ཞུ་ན་ཡ་ལེ་ང་ཏང་ཇེ་སེ་ང་ཏང་བལ་ཡ་ང་ཏང་ཅི་ཟུག་ག་ལ་ཅོ་ནོག་སོང་ཏེ་ཉེ་རང་མོལ་ཁན་ཙོགས་ལ་ཡ་ལེ་གཟུགས་པོའི་ཐོག་ནེ་མ་རྒྱལ་ལ་ནོག་ཡ་ལེ། ཅི་ཟ་དག་ས་ང་ཏང་ཨིན་ཌས་ཊྲི་ཡལ་ཅ་ལག་མ་མང་པོ་ཡོངས་པ་སང་འོ་ཏེ་ནང་ཡ་ལེ་པོ་ལི་ཐིན་པོ་ལི་ཨེས་ཊར་མ་མང་པོ་འདྲེས་ཏེ་ཡོང་ཅན་སོང་ཡ་ལེ། ཀ་ས། ཏེ་མང་པོ་འདྲེས་ཡོང་ཅན་ཏེ་འོ་ཡ་ལེ་ང་ཏང་ཨིན་ཝའི་རོན་མེནཊ་ང་ཏང་ཉེ་འཁོར་རེ་ཟུག་ཐོག་ནེ་ཡ་ལེ་ཅི་ཟ་འོ་ཏེ་གུན་ཡ་ལེ་རྩོག་པོ་ཟུག་ཆ་ལ་ང་ཏང་ཇེ་སེ་བལ་ཅིག་ཡ་ང་ཏང་ཕ་ན་ཡ་ལེ་མགྱོགས་ས་རུལ་ལ་ནོག་སོང་ལེ། ཀ་ས། ཏེ་ན་ཧི་སབ་སེ་ཡ་ལེ་ཨ་གར་ཡ་ལེ་ང་ཏང་ཟུག་པོ་གོས་ལག་པ་ག་པོ་ལི་ཨེས་ཊར་ཙ་པིག་ཅིག་ཡ་ལེ་ནའི་ལོན་ཝེ་ལོན་ཏེ་ཟུག་མིགས་ཡོད་ཏེ་ཟུག་ཆ་ན་ཡ་ལེ་ཏེ་གུན་ཡ་ལེ་ཟུག་ན་ཨིན་ཝའི་རོན་མེནཊ་ན་ཡ་ལེ་ཌི་གྲེཌ་ཆ་ལ་སྟོང་ས་ལ་ཡ་ལེ་མང་ང་ཏུས་མ་གོ་ར་ནོག་ལེ་སོང་ལེ། འོ་ཏེ་སོང་པ་སང་ལའིཀ་ཏེ་བང་ཡིན་ནོག་ཡ་ལེ། ཏེ་བ་ནང་ཉམ་པོ་ཉམ་པོ་ཡ་ལེ་ཨིན་ན་ཟུག་གློ་བལ་ལི་ང་ཏང་ཡ་ལེ་པུ་ར་འཛམ་གླིང་ངི་ཐོག་ནེ་ལྟ་ན་ཡ་ལེ་ང་ཏང་ཨི་གོས་ལག་ཨི་ཟུག་པོ་སོང་ལེ་ཊེགས་ཊའིལ་ཨིན་ཌས་ཊྲི་གོས་ལག་ཅིག་པོ་མན་པ་ཡ་ལེ་ཇེ་སེ་ང་ཏང་སྟན་ཡོད་འགྲོ་མ་ཙམ་ཞིག་ར་སི་རི་ལེ་ཊེཌ་ཙམ་ཞིག་ན་ཡ་ལེ་ཊེགས་ཊའིལ་ཨིན་ཌས་ཊྲི་ཡ་ལེ་སེ་ཀེནཌ་མོསཊ་པོ་ལུ་ཊེནཊ་ཨིན་ཌས་ཊྲི་ཡོང་ཆ་ན་ཡ་ལེ། ཀོལ་ཨེན་ཌ་པེ་ཊྲོ་ལི་ཡམ་ང་ཏང་ཨི་ཟུག་གོ་ཏེ་ན་མར་ནང་ཏེ་པེ་ཊྲོལ་ནང་ཟུག་ནེ་རིགས་སི་སྟིང་ནེ་ཡ་ལེ་ཚང་མ་སང་པོ་ལུ་ཤན་དང་ཀ་ནེ་ཡ་ལེ་ཨིན་ཌས་ཊྲི་ཅིག་ཅིག་དུག་ལེ། ཀ་ས། སོང་ལེ་ཊེགས་ཊའིལ་ལེ་ད་འོ་ཏེ་ཚང་མ་ཡ་ལེ་ངའི་བསམ་པའི་ནང་བོར་ཏེ་ལེ་ཏེ་ཚང་མ་ཨི་ཟུག་ནང་བོར་ཏེ་ངའི་ཟེར་སྤིན་ངའི་ཏུག་ཤི་ཅུང་ཨིན་རག་ཀ་བོ་ཡ་ལེ་ང་ཏང་ཨིན་ཝའི་རོན་མེནཊ་ཕིའང་ཙ་པིག་ཅིག་གནོད་སྐྱལ་མི་བཏང་། ཀ་ས། སོང་ལེ། ཏེ་བོ་མ་བཏང་ས་འོ་ཏེ་ཟུག་ཅོས་པ་སང་ཏེ་ཕི་ངའི་བལ་བལ་ལེ་རིགས་ནང་ཟུག་གོན་ཅི་ཚང་མ་ཡ་ལེ་པིའོར་བོར་ཏེ་ཏེ་ན་ཟུག་གི་ཟུག་ཅོས་སོང་ལེ་ཏེ་ན་ཟུག་ཐ་ག་ཏེ་ཡ་ལེ། ཏེ་ནེ་ཐབས་མ་སོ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 ་བརྒྱུད་དེ་ང་ཏང་ངི་ལ་དྭགས་ནེ་ཡང་ཏེ་ནེ་ཅ་ལག་ཀ་ཟུག་རིགས་མི་ང་ཏེ་བ་ཏེ་ནེ་ཐབས་མ་སོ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 ་ཕིངས་ཏེ་ལྡེ་མོ་ལྡེ་མོ་ཅོ་ཉན་ཅེས་སོང་ལེ་ཅུ། ཀུན་མཛེས་བཟང་མོ་ལེ་དེ་རིང་ཏེ་ནེ་ཉེ་རང་ཨི་སྒྲིག་རིམ་མི་ནང་སྐྱོད་ད་མཛད། ཉེ་རང་ཏེ་ནེ་ལག་བཟོ་ལས་ཁག་ནང་ཕྱག་ལས་མཛད་ཁན་གཞོན་ནུ་ཞིག་བཞུགས་ཏེ་ནོག། ཐུགས་རྗེ་ཆེ་ཇུ་ལེ། ཡང་ཇུ་ལེ།